ሰላመትና ትከበቶ ትረአይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም። ሰልፍ ህዬ ለዐባይ አርእሱም። እት አቅሊም ጋሽ ባርካ ከደማት ዐድል እበ ገንሕ ምስል ወካይል ሸዐብ ህድግ ገብአ። ዲብ አቅሊም ዐንሰበ እግል ሐዳይስ መስኡሊን እዳራት ደዋይሕ ተውድሕ ሸቅል ተህየበ። መትጃግራይ ኤረትሪ ናትናኤል ተስፋጽዮን ዲብ ቱር ሩዋንዳ ሰነት 2022 ዐውተ ሰጀለ። ቅብለት ኮርያ ጀርቤ ባሊስቲክ ሚሳይል ክም ወዴት ግብለት ኮርያ ወጃፓን ሐበረያ። እት አውስትራልያ ለዘልመት ዝላም ድቅብ ለሰበበቱ ብቆት ተረቅ ከሳር አዳም አጅረ። ትጃረት ሸሪካት ቻይና እት ሐልፈ ወርሕ ዝያድ 500 ቢልዮን ዩዋን ክም በጽሐ ሸርሐ። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ወዚረት ፈውዝያ ሃሽም ከደማት ዐድል እበ ገንሕ ምስል ወካይል ሸዐብ ወመአሰሳት ሕኩመት አቅሊም ጋሽ ባርካ ሀድገት። እሊ ለከስስ ተቅሪር ብና፣ ተፋሲሉ ህዬ ምን መንሱር ዐስማን። ወዚረት ዐድል ፈውዝየ ሃሽም፣ ልትሸቀ እቡ ለሀለ ወራታት ዐድል እብ ጌመሞት፣ ሕሽሞታት ሙጅተማዕ ለትሓበረ ዲቡ አግቡይ ሐለሎት ብእስ እንዴ ተሐፈዘ፣ ዲብ አጅያል ለልትዐደ እቡ ወምስል ጥዉር ገበይ ሂበት ሕክም እንዴ ትመሳና ለለአተላለ እቡ መጃል እግል ልትከለቅ ለሰዴ ንቃጥ ለሀድገ እጅትማዕ፣ ምስል ወካይል ሸዐብ ወመአሰሳት ሕኩመት አቅሊም ጋሽ በርካ ወዴት። ሀደፍ ናይ እሊ ምን ዮም 23 እስክ ዮም 25 ፌብርዋሪ ዲብ መዳይን አቁርዳት ባረንቶ ወስነይ ለገብአ እጅትማዓት፣ እብ አሳሱ እስትቅላል ቃኑን እግል ልትአከድ፣ እብ ውዛረት ዐድል ለፈግረ መምርሒታት መጅተማዕ ለልትነፈዕ እቡ አግቡይ ወከፎ ገይስ ክም ህላ እንዴ ትረአ፣ መፋሀመት ወመዓወነት መጅተማዕ ለለአደምን ቀድያት ምን ቅሩብ ሐል ለረክብ ክምሰልሁመ፣ ሕሽሞታት ሐለሎት በእስ ወመዳፈዐት ጀራይም አውለውየት ለለሀይብ አግቡይ ክም ለሀሌ ውድየት ክምቱ፣ ወዚረት ፎዝያ ሸርሐት። አስክ እዳራት ደዋይሕ ለልትደሬ መዓያ ለአሳሲ ወራታት ዐድል ለታብዕ ልጅነት መትከዋና፣ ሸዐብ ሕሽሞታት እስል እንዴ ሐፍዛ፣ ምን ቅሩብ ቀድያቱ ሐል ለረክብ እቡ ወራቴዕ ከደማት ዐድል ለረክብ እቡ መጃል እግል አጥፍሖት ገብእ ለህለ ጅህድ ክምቱመ አፋመት። ወዚረት ፎዝያ እብ ተውሳክ፣ ሕሽመት አዳም ለዐቅባ ሰላም፣ መስኩበት ወብንየት እግል አድመኖት ለገብእ ወቀይ ሐሸሞት ቃኑን፣ ዲብ መጃል ዐድል ለሻርኮ ጀሃት ሌጣ ለልተረክ ሽቅል ክም ኢኮን ሐቆለ ሸርሐት፣ ዕሙማይ ገበይ ቃኑን ዐድል ዶር ወሰልጠት ልጅነት ዕሪት ለለአተርድ፣ እት ቀበት መጅተማዕ ለትከስከሰ ተጃርብ እብ ወሰኮት፣ አፍካራት ሸዐብ እብ ጅምዐት አትሓያስ ለገብአ ዲቡ ከደማት ሕክም ዲብ ፍዕል ለልውዕል እቡ መጃል እግል አጥፍሖት፣ ዲብ ኩለ አቃሊም እሊ ለመስል እጅትማዓት እግል ልግበእ ክምቱመ ሸርሐት። መሻርከት እብ ጀህቶም፣ አስክ እላ ልሸቀ እቡ ለሀላ አግቡይ እብ ዓመት፣ አስክ እዳራት ደዋይሕ ለልትደሬ መሓክም መጅተማዕ ህዬ፣ እብ ፍንቱይ፣ ዲብ አድመኖት ዐድል ፍገሪት ክምቡ እንዴ ሸርሐው፣ መጅተማዕ ለልትነፈዕ እቡ አግቡይ ሐለሎት በእስ አምር እግል ልትሀየቡ፣ ልጃን ዕሪት ወዲብ አድመኖት ዐድል ለሸቁ ጀሃት ተእሂል እግል ልትሀየቦም ወመታብዐት እግል ልግበእ ዲቡ፣ ክምሰልሁመ፣ ፈዛዐት መጅተማዕ እት ቃኑን ለለዓበ በራምጅ እብ ርሒቡ እግል ልትፈዐል ለልብል አራእ ቀደመው። ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ እተ ለሓለፈየ ልእከት፣ መጥመጦርላ እብ መሓክም መጅተማዕ ወብዕዳት መአሰሳት ዐድል ለልትሀየብ ከደማት ቀድያት ብዞሕ እብ ልጃን ዕሪት ሐል ዳይም ረክብ ክም ህላ ሐቆለ ሸርሐ፣ ለእብ ልጃን ዕሪት ሐል ለገብእ ዲቦም ቀድያት ዲብ ሐለሎት ለቀድያት ለሻርኮ አምር ካፊ ለቦም አንፋር እንዴ ተአመረው፣ ተጃርቦም እብ ዋጅብ እግል ልትወሰቅ ወክም መሰል እግል ልትከደም እቡ ተሐሰበ። እት አቅሊም ዐንሰበ ምን ክፍለት ወርሕ ጃንዌሪ አስክ 20 ፈብራይር ሰነት 2022 እተ ገብአ ሕርያን ለተዐወተው እዳርይን ድዋራት፣ መመቅርሐት ሽቅል ወልጃን ደገጊት፣ ምስል አሽቃሎም ወሰልጠቶም ለለአትአምር ተውድሕ ተህየበ። ሓክም አቅሊም ዐንሰበ ሰፊር ዐብደለ ሙሳ፣ ምስል ለሐዳይስ እዳርይን እትለ ወደዩ ህድግ፣ እብ ሕኩመት እዳረት አቅሊም ወሙዴርየት ለፈግረ አዋጃት፣ ቀዋኒን ወመምርሒታት በራምጃት እት መዓል እግል ልውዓል ወመታብዓት እግል ልግበእ ዲቡ፣ አግደ ወቀዮም ክምሰልቱ፣ ለልትሀየብ መምርሒታት ወሕዱድ ሰልጠት እብ ዋጅብ ሐቆ ታብዐው ህዬኒ፣ ዲብ አታማም ሰፋየት ወፍገሪት ሽቅል ዐውቴ እግል ልትረከብ ክም ቀድር ለቡተ ደማነት ሸርሐ። ሙደራእ እዳርይን ምስል ኩሎም ጀሀት ሕኩመት ወሸዐብ መሻረከት ትርድት ወዲባ ሽቅል ዶር ሰበት ቦም፣ መስኡልየቶም ዐባይ ክምሰልታ እንደ አሸራ ሰፊር ዐብደላ፣ ብንየት ተሕትየት መአሰሳት ክዳማት እጅትማዕየት ዲብ አስነዮት ወመታብዓቱ እብ ለትወቀለ እግል ልሽቀው ትፋነ። ለሑርያም ህዬ ምስል ሸዐብ እንደ ተዓወነው ጅህድ ክም ወዱ እንደ አከደው፣ ሽቅሎም እብ ወቅት ወፍገሪት እግል ልትቀየስ ክምሰል ሸቁ አከደው። ቶም እንደ አትለው፣ ካፊ መካትብ እግል ለህሌ፣ ጠለብ መዋሰላት ሕስር እግል ልትሀየቡ፣ ሄራር ሐብሬ እግል ኢለአትካርም ለልብል ወብዕድ አራእ ቀደመው። እት ምዴርያት ሀበሮ፣ አስማጥ፣ ሐመልማሎ፣ ዐተክሌዛን፣ ከረን፣ ዔላ በርዕድ፣ ሐልሐል ወሐጋት እት ለገብአ ሕርያናት፣ እብ ዓመት 80 እዳርይን ደዋይሕ፣ 80 መመቅርሐት ሽቅል ወ478 ልጃን ደገጊት ተሐረው። ምዴርየት ገለብ ላኪን፣ እብ ሰበብ መናበረት ስብክ ወስግም አሽቃል ሕርያን እኩር ክም ሀላ ወኪል ኤሪና ሐበረ። እት ምዴርየት ስነይ እግል እንሱስ ለልትሀየብ ድድ ለትፈናተ ሕማማት ፍድኢት ዲብ ሀደፉ እግል ልብጸሕ፣ ሰብ ንዋይ ወመውዕለት እብ ዋጅብ እግል ልፈድኡን አትፋቃድ ቀርበ። ዲብ መአሰሰት እንሱስ ወአዝርዕት ወኪል ሐረስቶት ምዴርየት ስነይ አሰይድ ፍስሐ አብርሃም እግል ኤሪና እት ሀበየ ሐብሬ፣ ዓፍየት እንሱስ እንደ ተዐቀበት እተይ እግል ልትረዘቅ እት ለሐልፋ ክልኤ ሰነት ጸገም ትሩድ ክም ገብአ፣ ምን መዐደይ ሕዱድ ለመጽእ ሕማማት እግል ልትከረዕ ፍድኢት ምህም ክምሰልቱመ አሸረ። እትሊ ወቅት እሊ ፍድኢት ድድ ፍሮማይ ወእንሱስ ልትሀየብ ክም ሀላ ለሐበረ አሰይድ ፍስሐ፣ ለበርናምጅ ዲብ 11 እዳራት ደዋይሕ እግል ለአተላሌ ሰበት ቱ፣ ሐረስቶት ወመውዕለት እግል እንሱሶም ዲብ ለቀርበ መርከዝ እንደ አምጸአው እግል ልፈድኦ ትፋነ። ሐኪም ንዋይ ሻብ መሐመድ መሐመድ ኑር እብ ጀህቱ፣ ሕማም ፍሮማይ ለለዐዴ ፈርያት እንሱስ ለለአነቅስ ወአስክ ደረጀት ሞት ለለአበጽሕ ድቁብ ሕማም ሰበት ቱ፣ ሐረስቶት እብ ሸፋግ እንሱሶም እግል ልፈድኦ ትፋነ። መውዕለት ወሰብ ንዋይ እብ ጀህቶም፣ እብ ሒን ሒን ለገብእ ፍድኢት ዲብ ዓፍየት ወእንታጅ እንሱሶም ፍገሪት ሰኒ ክምሰልቡ ሐበረው። እት ምዴርየት ስነይ ዝያድ 376 አልፍ እንሱስ ክም ሀላ ወሳይቅ መክተብ ሐርስ ለምዴርየት ወዴሕ። 74 አንሳት ለልትረከበ ዲቦም 148 ሙደርሲን ደረሳ ወሸቃለ ኩልየት ተጃረት ወዕሉም እጅትማዕየት ዐዲ ቀይሕ፣ መጥመጦር ለአሰርጎሉ ናይ ክል ምዕል ወራታት አካዲምየት እግል መደት ሰለስ ወርሕ ተእሂል ምህነት ነስአው። ለእብ መሐወነት ማሕበር ወጠን ሸባባት ወደረሰ አርትርያ አቅሊም ሳዋ ወውቁላት መአሰሳት ተዕሊም ኩልየት ተጃረት ወዕሉም እጅትማዕየት ለትነዘመ ተእሂል፣ ግራፊክስ፣ ኮምፒተር፣ ቴክኖሎጂ ወኤለክትሮኒክስ ለከምከማቱ። ዮም 24 ፌብራይር እት ለገብአት ዓደት መድሐራት ዲብለ ኩልየት መስኡል ማሕበር ወጠን ሸባባት ወደረሰ አርትርያ ሻብ ኩባል ተክሌ፣ ለክፋል ተጠውር መቅደረት ላቱ ተእሂል እግል ሰለስ ዶሉ ክምተ ልትሀየበ ሐበረ። ዐሚድ ኩልየት ተጃረት ወዕሉም እጅትማዕየት ዶክተር እስቲፋኖስ ሀይለማርያም እብ ጀሀቱ፣ እህምየት ምህነት ዲብ ሐያት ምዋጥኒን ሐቆለ ሸርሐ፣ ደረሳ ወሸቃለ ኩልየት ምህናት እግል ልትዐንደቆ እግል ልትከደም ዲቡ ትፋነ። ለደረሰ ህይ መጥመጦር ለድራሰቶም ወንዙም ሽቅሎም ለነስኡ ተእሂል ዲብ ሐያቶም ዶር ዐቢ ክምሰልቡ ሐቆለ ሐበረው፣ እብ ደረጀት ደረጀት እግል ለአተላሌ ክምሰልሁመ ለመጃላት እግል ልበርክት ፋነው። ዲብ ደውለት ኒውዚላንድ መዳይን ኦክላንድ፣ ወሊንግተን ወክራይስት ቸርች ለነብሮ ኤርትሪን በራምጃት መጋብሀት መርሐለት ለትጠልበ ላዝመት እግል ልትዓወት መትነዛሞም እንደ አተረደው፣ እብ ኩለ ሒል መቅደረቶም ክምሰል ሸቁ አከደው። ክም ፍገሪት ህዬ 20 አልፍ ዶላር ክምሰል ትበረዐው መክተብ ዓም ቁንስል ኤርትርያ ዲብ አውስትራልያ ወኒውዚላንድ ሐበረ። መስኡል ማሕበር ጃልየት ኤርትርይን ዲብ መዲነት ኦክላንድ አሰይድ ሀብተሚካኤል አብርሃም እት ለሀበየ ሐብሬ፣ ኩሉ በራምጃት መጋብሀት እብ ዋጅብ ክምሰል ታብዖ ሐቆለ ሐበረ፣ መቅደረቶም ለትሰመሐ አበርካት ወመሻረከት እግል ሊደው ዱሉያም ክምሰልቶም አከደው። አሰይድ ሀብተሚካኤል እብ ተወሳክ፣ ኤርትርይን ስካን ኒውዚላንድ እብ ዓመት እት ለመጽእ መትነዛሞም ወውሕደቶም እንደ አተረደው፣ እግል ለትወቀለት መጋብሀት ዲማ ዱሉያም ክምሰልቶም አከደው። መትጃግራይ ናዲ ኢጣልያ ድሮን ሆፐር አንድሮኒ ጂዮካቶሊ ላቱ ኤሪትሪ ናትናኤል ተስፋጽዮን፣ ዲብ ዱር ሩዋንዳ 2022 ታሪካይ ዐውቴ ሰጀለ። እሊ ወድ 22 ሰነት መትጃግራይ እሊ ታሪክ ለለደግማ፣ ምን 20 እስክ 27 ፈብራይር እት ለገብአ ወሰማን መርሐለት ለከምከማ 14ይት ደውረት ሩዋንዳ ሰነት 2022 እብ ለጀምዐዩ ወቅት ቱ። መትጃግራይ ናትናኤል ናይ ዮም ዓመት ደውረት እብ 23 ሰዓት ወ25 ደቂቀት ወ34 ሳንየት እንደ አትመመ፣ ዕዉት ማልየት ቤጪ ገብእ እት ሀላ፣ እብ UCI ህዬ 125 ንቃጥ ተህየበ። እምበል እሊ ናትናኤል ለሔሰ አወላይ መትጃግራይ ደውረት ሩዋንዳ ሰነት 2022 ጋብእ ሀላ። እትሊ ጅግራ ናይ ዮም ዓመት ደውረት ሩዋንዳ ምስል ፍረቆም እንደ ገብአው ለጃገረው ኤሪትሪይን መትጃግረት ሄኖክ ሙሉእብርሃን ወመትከል እዮብ ዲብ ጅግራ ናይ ወቅት ሐምስ ወ12 ተርቲብ እንደ ጸብጠው ጅግራሆም እትሙማም ሀለው። ሓይሳም መተቅብለትና፣ አዜ ሄኔ አኽባር ካርጅ። ቅብለት ኮርያ ዮም 27 ፌብራይር ጀርበ ባሊስቲክ ሚሳይል ክምሰል ወዴት ግብለት ኮርያ ወጃፓን ሐበረያ። ለዝያድ 300 ኪሎ ሜተር ክም ልትፌተት ለትሸረሐ ሚሳይል ዲብ በሐር ጃፓን ክም ወድቃመ ለሐብረ አሸራ። ናይ ዐስከርየት መቅደረታ እግል አተረዶት ጀርቤታት ሚሳይል እግል ተአተላለ ክምሰልተ ዲብ ተሐብር ለጸንሐት ቅብለት ኮርያ፣ እብ ሰበብ እሊ ጀርቤ ሐዲስ አስክ እለ ለሀበት ሐብሬ ይህሌትኒ። ቅብለት ኮርያ ምስል እሊ ናይ ዮም ለገብአ ጀርቤ እትለ ሰነት እለ ሌጠ ሰማን ዶል ጀርቤ ሚሳይል ክምሰል ወዴት ተቃሪር ሸርሕ። ኢመስኮበት ኒኩሌስ ቅብለት ኮርያ እግል ልህደእ ሰነት 2018 ለትበገሰ ጀርቤ ዲፕሎማሲ ፍገሪት ሰኔት እንዴ ኢለአመጽእ ክምሰል በጥራ ተቃሪር ለሐብር። ዮም 27 ፌብራይር ዲብ ርሒብ ክፋል አውስትራልያ ለዘልመት ዝላም ድቅብት እባ ለሰበበቱ ብቆት ከሳር አዳም ወመምተለካት ጀራ። እባ ብቆት ምን ልውሕዶ ስስ ነፈር ክም ሞተው ለሸርሐው ሰብ መዝ አውስትራልያ፣ ብዝሓም ብዕዳም ምክራዮም ቅዊት ሰበት ህሌት ዕልብ ማይታም እግል ልወስክ ክምሰል ቀድር ጌማሞም ሃይባም ህለው። እምበል እሊ ለብቆት ዲብ ብንየት ተሕትየት ደማር ክቡድ ሰበት አትላ፣ አላፍ አንፋር ምን መሳክቦም ክምሰል ተሸዕተረው ለሰብ መዝ ሐበረው። ውላያት ኩንስላንድ ወኒው ሳውዝ ዌልስ ዝያድ ብዕድ ድዋራት ክም ተአዘያ ተቃሪር ሕቡራም ህለው። ዲብ አውስትራልያ ሓለት ጀው ለትሰበቡ ትሉሉይ ብቆት ተርቅ ወነድባዕ ክምሰል ጀሬ ተቃሪር ለአሽር። ወራታት ተጃረት ሸሪካት ቻይና እተ ሐልፋ ወሬሕ ጃንዌሪ ዝያድ 500 ቢልዮን ዩዋን ክምሰል በጽሐት ሸርሐ። ለምስል ወሬሕ ጃንዌሪ ናይለ ሐልፈት ሰነት ዲብ ልትረኤ እብ 37 ምእታይት ክምሰል ወሰከ ህዬ ተቃሪር ለሐብር። ዕልብ ተስዲር ሸሪካት ቻይና 230 ቢልዮን ዩዋን፣ ዕልብ እተየን ሄኔ ዝያድ 270 ቢልዮን ዩዋን ክምሰል ዐለ ስታቲስቲካይ ተቃሪር ሸርሕ። መጃላት መዋሰላት ወስያሐት ለትወቀለ እተይ ለረክበው ክምሰል ዐለው ዲብለ ተቃሪር ሽሩሕ ሀለ። እብ አሳስ ለተቃሪር፣ መጃል መዋሰላት ዝያድ 170 ቢልዮን ዩዋን፣ መጃል ስያሐት ሄኔ ሐድ 80 ቢልዮን ዩዋን ወራታት ትጃረት ክምሰል ገብአት እሙር ሀለ። መትቀዳም ናይ እሎም መጃላት እት ዐቦት እቅትሳድ ቻይና አበርካት ኢጃቢ ክምሰል ለሀለ እግሉ ሽሩሕ ሀለ። አርእስ ለአክባር እብ ድግማን። እት አቅሊም ጋሽ ባርካ ክዳማት ዐድል እበ ገንሕ ምስል ወካይል ሸዐብ ህድግ ገብአ። እብ አቅሊም ዐንሰበ እግል ሐዳይስ መስኡሊን እዳራት ደዋይሕ ተውድሕ ሸቅል ተህየበ። መትጃግራይ ኤርትሪ ናትናኤል ተስፋጽዮን ዲብ ዱር ሩዋንዳ 2022 ዐውተ ሰጀለ። ቅብለት ኮርያ ጀርበ ባሊስቲክ ሚሳይል ክምሰል ወዴት ግብለት ኮርያ ወጃፓን ሐበረያ። አውስትራልያ ለዘልመት ዝላም ድቅብት ለሰበበት ጥብቆት ተረቅ ከሳር አዳም አጅራ። ተጃረት ሸሪካት ቻይና እተ ሐልፋ ወሬሕ ዝያድ 500 ቢልዮን ዩዋን ክምሰል በጽሐ ተአመረ። ሐይሳም መተቅብለትና አክባር እብ ዓመት እትላ አትማም ህሌና፣ ምስላ ታርፍ ለሀላ በራምጃትና ነሐድገኩም።